ကောဇာတက်လက်2003ရာရှစ်ဆယ်ဆုံးခုနှစ်2003ခုနှစ်နိုဝင်ဘာလ17လပိုင်းဒီနေ့20ရက်တနင်္ဂနွေနေ့ရန်ကုန်တိုင်းဒေသကြီးလက်ကုမြို့နယ်မြန်လန်းခုနှစ်ပိုင်းချောင်းပေါ်လုံမှရှိတဲ့ရနောင်မြေကျောင်းတိုက်တွင်မှာဟိုအင်းစိန်အောင်ဆန်းမှနေကြတဲ့ တခါကြီးကိုမိုးဆွေတို့၊ဥမကြီးမဆန်းဆန်းတို့၊မိသားစုတွေကတစ်ဖက်သောမိဘများဦးထိပ်ထားပြီးတော့မိမိတို့ရဲ့ရင်းနှီးသင်္ချာသောယရနာလေးများကိုသာသနာ့ဘောင်နဲ့သက်သွင်းပြီးတော့အရှင်ပြုတဲ့အလူယဟန်ခန္ဓာအလူပြုလုပ်တဲ့ပွဲမှာဒီနေ့ဦးဇင်းတို့အလူဝါဒနာအဖြစ်တရားစကားနေ့ငယ်ဟောပြမယ်ဒီတရားစကားလေးဟောပြီးတော့ဒီကုသိုလ်ကြီးရည်စဲချရအောင်ဒီနေ့ဦးဇင်းဘာများပြောပြနေလဲဆိုရင် မေတ္တာတော့မှာဘုရားရှင်ဟောထားတဲ့မေတ္တာတော်ကာရာလေးတွေဦးဇင်းပြောပြခြင်းရှင်ပြောတာကတော့ရှင်ပြောတဲ့အလူယံခန္ဓာတော့ယံခန္ဓာအလူရဲ့အကျိုးကတော့ကြာပြီးသားပေါ့လေပပိစိတံတုံးနာပါနဲ့ဂျုံရတဲ့သူဒီမှာအဲ့ဒီလူကုသိုလ်မျိုးမှာအဖို့တံပေးတာရှိတော်တဲ့ချင်းနေတယ်မှာရှိတယ်ပပိစိတံတုံးနာပါနဲ့ဂျုံရတဲ့သူဒီမှာအဲ့ဒီလူကုသိုလ်မျိုးမှာအဖို့တံပေးတာအဲ့ဒီကုသိုလ်မျိုးမှာတက
ကိုယ်စေတော်ကိုယဟန်ခန္ဓာရှင်ပြုတဲ့သူကဘယ်တကားပိတ်တယ်တဲ့။ဒီဘယ်တကားပွင့်တယ်။အန္တရာယ်ကင်းတယ်ကောင်းကျိုးလိုရင်ဆန္ဒတွေပြီးပါတယ်။ဘယ်တကားပိတ်ပြီဒီဘယ်တကားပွင့်ပြီဆိုပြည့်စုံနော်။ဂျိုးကျေးဇူးတော်ကတော့ဂျိုးကျေးဇူးတော်တွေလောက်ဒီဘယ်မှတ်ပြီးတော့ဇေမေတ္တာတော့မှာလာတဲ့။နာဘရောဗဒာဒီကုပေတာနာတိမြင်တာကတ္တစီနာကင်စီ။ ရီကာလီကိုတန်ဆာဆင်ပြီးတော့လက်ပတ်လိုခြင်းချင်းချင်းကိုရှင်းကြပါစေလို့ဒါမေတ္တာပို့တာပဲဝိုင်းပြီးတော့ဒီနေ့မေတ္တာပို့ကြရအောင်မေတ္တာတော့အလုံးရတာပဲနော်ဒီတရားလေးဟောကြတာကြရအောင်ဒီတရားမဟောကြမနာကြသေးမီအနန္တောတဏ္ဍာကားပါရှိဥစွာရှိခိုးကြရအောင်အလုံးလောက်ဖြစ်ချီလိုက်စေဆိုလိုက်ဗုဒ္ဓဂုံတော်ဗုဒ္ဓဂုံတော်မင်္ဂလာမျိုး ကုသိုလ်မြတ်တို့ဓမ္မကုံတော်မင်္ဂလာမျိုးကုသိုလ်မြတ်တို့ဓမ္မကုံတော်မင်္ဂလာမျိုးကုသိုလ်မြတ်တို့ဓမ္မကုံတော်ရှိခိုးပါ၏ဗျာကုသိုလ်ပါ၏ဗျာတန်ခါကုံတော်တန်ခါကုံတော်မင်္ဂလာမျိုးကုသိုလ်မြတ်တို့ဓမ္မကုံတော်ရှိခိုးပါ၏ဗျာကုသိုလ်ပါ၏ဗျာဒီဘကုံတော် မင်္ဂလာမျိုးကုသိုလ်မြတ်တို့ရှိခိုးပါ၏ဗျာကုသိုလ်ပါ၏ဗျာဆရာကောင်းတော်ဆရာကောင်းတော်မင်္ဂလာမျိုးကုသိုလ်မြတ်တို့ရှိခိုးပါ၏ဗျာကုသိုလ်ပါ၏ဗျာတာတော်နှလုံးပြောင်းဥဒ္ဒရာကောင်းအပေါင်းတို့တာတော်တရားနာနေကြပါれမြတ်တက္ကရဝဘောင်ဥဒ္ဒရာကောင်းတို့ တုံမီတရားချက်ခင်စေကောင်းဝိညာဘတဲ့ဆိုတဲ့သင်္တော်ရှင်ပြိဋ္ဌာန်ပေါင်းတို့သည်ပင်စန္ဒဂုဏံဖျားကောင်းတရားကောင်းတန်ခါကောင်းနေမိကုန်ဖာကောင်းဆရာသခင်ကျေးဇူးရှင်တို့ဤကျေးဇူးတော်အစုံကုန်တော်နန္ဒတွေကိုဟွန်တတနေစေနေတိုင်း ညာစညာတိုင်းအိတ်တော်လေတန်ဒိုရိတလေးရွတ်သေးစွာရှိခိုးလိုက်ကြကောင်းရာတတိကဲမိမိတို့နဲ့ညတ်တာတဲ့ချမ်းသာတဲ့စင်ပြေတဲ့အရာပုပ်လေးနဲ့ထိုင်ဤတရားနာကြ တို့မေတ္တာတော့ထဲမှာနာဘရောပရဏိကုံပိတ္တနာတိမေညေတကတ္တစီနာကင်စီဇာရောတဏပရိကသိညာတိညာမေညာတဒုက္ခမိတ်စီယံတခါကြီးဒီမှာကြီးမေတ္တာတော့ရွတ်နေကြသူတွေဆိုတာရကြတယ်နော်နာဘရောပရဏိကုံပိတ္တနာတိမေညေတကတ္တစီနာကင်စီဇာရောတဏပရိကသိညာတိညာမေညာတဒုက္ခမိတ်စီယံ ပရဏမသောသူချမ်းသူတိပရဏမသောသူချမ်းသူကိုကတ္တစီ
ကတ္တစီတစုံတစ်ခုသောအယနိုင်ပေရမှာမစုကင်းစီတစုံတရားသောသူကတစုံတရားသောသူကိုနာနိကုပ္ပေတလက်ပတ်လူချင်းအချင်းချင်းအလင်းမရှိကြပါစေကုန်သတည်းနာနိကုပ္ပေတဆိုတာအချင်းချင်းလက်ပတ်မှုတွေမပြုကြပါစေနဲ့တဲ့အဲ့ဒါကိုကျေးဇူးတော်ရှင်မင်းကုန်တိပ္ပကဆရာတော်ဘုရားကြီးကမြတ်မောင်ပြန်ပြီးမေတ္တာပွားထားတာလက်ပတ်လူချင်းအချင်းချင်းကင်းရှင်းကြပါစေဆိုပြီးတော့ဒီလိုမေတ္တာပွားထား ကျေးဇူးရှင်မင်းကုန်တိပ္ပကဆရာတော်ဘုရားကြီးကအဲ့ဒီဒီဟိုပါဠိတော်မှာတဲ့အဂိတုဆိုတာရှိတယ်တဲ့အဲ့ဒီအဂိတုမှာဘုရားရှင်ဟောတာလောဘမီးကိုအကြောင်းပြုပြီးတော့ဒေါသမီးတောက်တယ်တဲ့လောဘအကြောင်းပြုပြီးတော့ဒေါသမီးတောက်တယ်ဒေါသမီးကိုအကြောင်းပြုပြီးတော့မောဟမီးတောက်တယ်တတ္တဝါတွေရဲ့တဏ္ဍာမှာလောဘမီးဒေါသမီးမောဟမီးတောက်တယ်ဆိုရင်ငြင်းပြီးတောက်ကြတယ်တဲ့ ငြင်းမိတောက်တယ်ဆိုရင်တတ္တဝါတွေဒုက္ခမိတွေတဟုံးဟုံးတောက်တော့တာပဲဒုက္ခမိတွေတဟုံးဟုံးတောက်တယ်ဆိုတာအချိန်ကတော့ဒီလောဘဒေါသမောဟအိတ်တမစ္စရာဒီကိလေသာဒီအကုသိုလ်အရှင်းခံလိုက်တာလောဘဒေါသမောဟတို့အိတ်တမစ္စရာတို့ဒီအကုသိုလ်ဒီကိလေသာလည်းကိုငင်နိုင်သူကကိုငင်နိုင်ဆိုတော့နိုင်တာပေါ့နိုင်တော့သူခိုင်းကျင်နေခိုင်းတယ်ဒေါသဖြစ်လိုက်စမ်းกว่าစထားပြီးဒေါသဖြစ်ရတယ် ไม่มนาลวนโดได้อิตตมิสยะสิขึ้นไล่ซ้ํากว่าไข่ไล่ตันเนี่ยตะกาแท้เนี่ยหลุหลุเลยซะอย่างว่าตะเหมหลุหลุเลยวันเมวันตาขึ้นไปตะลุขอเลยตะเกยบุฑิดาใส่ชื่อเลยโดยจะวันเมวันตาขึ้นไปตะลุขอตะกาอิตตมิสยะใส่วนไปဆိုလို့ရှင်หลุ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 ได้จี้ไปแล้วอิตตมิสยะขึ้นไล่ตาไข่นี่ไม่มนาลวนขึ้นไล่ซะวนโดขึ้นไล่ซะตะเหมหลุดา တန်တာသူများအစဉ်ပြေတာကြည့်ပြီးတော့မနာလိုတဲ့ဝန်တိုတဲ့အနေထားနဲ့တာမျိုးရှိတယ်။အယောင်းဝယ်သူများတွေကောင်းတဲ့အလုပ်ကိုင်းအစဉ်ပြေတယ်။သူများအစဉ်ပြေတာကြည့်ပြီးတော့အိတ်တမစီရဖြစ်တယ်မနာလိုဝန်တိုစိတ်ဖြစ်တယ်။ကိလေသာခိုင်းတာ။တကယ်လို့ဆိုရင်သူများကောင်းနေတယ်အစဉ်ပြေနေတယ်ချမ်းသာနေတယ်ကြီးပွားနေတယ်ကုသိုလ်ကောင်းမှုလုပ်တယ်ဆိုတာမုဒိတာဘဝ။အဲ့ဒါဆိုရင်ကုသိုလ်ဖြစ
ကိုယ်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 
ตัวไข่เนี่ยสู้จอกไปลงเนี่ยถ้าจังสิตัวก้าวอีเนี่ยไม่น่ะลูกก็ไม่มองเนี่ยกิเลสตาก็มองจ้าเนี่ยกิเลสตาไข่น่ะตัวอะหลุบหมดลูกตัวมองน่ะกิเลสตาก็มองเตียนสิงก็มาปี้ล่ะတော့แก้ปิดแต่ตัวโหลเว้ยแก้ปิดแต่ตัวทีเนี่ยแก้ตะลงตะซองเดียวก็ปิดไล่ได้สมมุติเช่นคุยจ้ะတော့แก้ปิดแต่เนี่ยแก้จ้ะเนี่ยปิดไปแล้วห่องเนี่ยปิดไปแล้วหัดปิดไปแล้วปฏิญาณชา เช่นที่จ้าเราอารมณ์โมโหเกิดลงจากอะไรสักอย่างหนึ่งก็ใช่ที่เกิดไปอะไรอะไรเนี่ยยิ่งมีสามีเราอันนี้ยิ่งมีกุศลที่เกิดลงเป็นอะไรล้วนเป็นอะไรที่ดูเป็นวิโรห์ห้องไรดอกที่ดูเป็นวิโรห์เพียงเช่นไรดอกที่ดูเป็นวิโรห์ใต้ไข่เพียงสิ่งไรดอกที่ดูเกิดลงทับวิโรห์เพียงเสียจอมไม่ใช่ดอกคุยจ้าเราอารมณ์โมโห เกี่ยวกับเรื่องอะไรกันอะไรได้ไหมเด็กทัวร์อเมริกันมองมากี่เดียวมองเขาจะเรียนอะไรกี่หัดเด็กคุยด้วยตัวบุรุษเนี่ยก็ลองพิจารณาดูบ้านเลยนะบุรุษเองมันเนี่ยตัวดูมองเนี่ยกี่เดียวมองเนี่ยตัวดูจะเช่นกี่เดียวจะรู้กี่เดียวจะเช่นดูตัวมองมันก็กี่เดียวมองลูกว่ากี่เดียวโดนกี่เดียวอิดามิเซียกี่เดียวใครรู้เช่น ที่กี่ดาวก็เนี่ยเวียนไปแล้วนับเสียเสียสิเนี่ยเราไปดูดีเวียนบูดเลยตัวเล็กทัดต่ออีสิสิเวกัวอีเช่นเนี่ยดูเวียนนอกนี่แหละจีดูเวียนข้างนี่แหละจีดูเวียนบูนี่แหละจีเนาะดูตัวดูข้างอย่างไรแต่จะรู้มาบอกเนี่ยกี่ดาวมองจ้าเนี่ยตัวกี่ดาวจ้าเรามันเกี่ยวมองมาบอกกี่ดาวข้างนี้เนี่ยเราดูตัวมองอุบัติจีโร่ตัวอุบัติจีโร่มองเสียกองเลยทั้งปลุกเสด็จ มันเกี่ยวกับกิเลสตามมองดูดันนั้นมันจะได้อิดามิเซียดีกิเลสตาข่ายนู่นดูเลยดีได้ไหมถ้าเกิดว่าอิดามิเซียกิเลสตาข่ายนู่นทุกอย่างที่เช่าดูทุกอย่างเช่าเปลี่ยว
ตัวตากิเลสตาไข่หนูทุกข์แก่ชอบอยู่ทุกข์แก่ชอบหลุจากากิเลสตาไข่หนูทุกข์แก่ชอบอยู่ทุกข์แก่ชอบหลุสิดูโกมะม้งเนี่ยกิเลสตาม้งเนี่ยอารมณ์เจ้าจีบาเนี่ยดูโกม้งเนี่ยกิเลสตาม้งตัวอารมณ์ม้งดูตัวม้งกิเลสตาจ่ายตัวจ่ายกิเลสตาจ่ายกิเลสตาจ่ายจ่ายดูตัวม้ง กินได้ดูเงี้ยนะคือเราดูใครเนี่ยตัวละไงไงตัวละกินได้เอาเงี้ยเจ้าสิเราดูเจ้าเราดูใครเนี่ยชอบเราแล้วว่ามีอยู่เจ้าอยู่วิโรดตัวตามีเดาเดตัวตามีอยู่เจ้าอยู่วิโรโมหามีเดาเดโมหามีเจ้าอยู่วิโรตัวว่าตัวตามีเดาแล้วเราเงี้ยมีเดาเดแต่ตัวนี้ตอนนั้นมันเงี้ยมีเดาเดไปส่วนแต่ตัวนี้อ้าวเราดูข้ามีเดาห้องห้องเดาเดาไปเดมีอยู่เงี้ยสิในเดียสิเดลู ที่เราว่าเราทำมหาสูตรเนี่ยอากุตุมีเรื่องเงี้ยมีเรื่องยิ่งสิ่งเนี่ยเด็ดไม่ได้บ่าวนาเลยสิเด็ดดีดีเนี่ยตอนนั้นมันยิ่งเช้าคุเรนยิ่งเช้าสิเรนยิ่งเช้าคุเรนอันเดียกันเอาสิเรนอันเดียกันเอามีอยู่ยิ่งสิ่งเดียยิ่งสิ่งเดียวที่เราว่าเราทำมหามาเก่าเนี่ยอย่าเดียวยิ่งสิ่งเดียที่ไม่ได้เดียวยิ่งสิ่งเดียไม่ได้ยิ่งสุดาสิเด็ดที่ไม่ได้เดียวตอนนั้นเนี่ยว่ามีพี่เนี่ย น้าพระบรมดีกุบิดานาดีมิญญาดากระดิษฐ์นักเกศิยานุนันนาบริกาดิญญาดิญญาบิญญาดาดูกามิสิยาพระรามาดูดูจัดดูดีพระรามาดูดูจัดดูโกกระดิษฐ์ดิจงดูโกตัวยานิเปียมามะสุเกศิดิจงดีเอาดูดูกระดิษฐ์ดิเอาดูดูโกนันนิโกเบตาเลปันดูจีเชจีอันยมชิจาวาจีเนอะเราพยายามเอาเนาะสุไลเลปันดูจี เช่นจีเก่งเช่นจีเก่งเช่นจาวาจีเราจะเข้าสู่เลบันโดจีเราจะเข้าสู่เลบันโดจีเก่งเช่นจีเก่งเช่นจาวาจีเท่านั้นเดียวเลยละปัตตานีนันยานามลุเนนับรมเดียนิโกเบดานาดีเมญดากระดิษฐ์นักเก่งสิ พระรามาโดยชาติโดยพระรามาโดยชาติโดยกัจจิตโดยสงฆ์โดยยานิเปียมามะสุเกณฑ์สิทธิ์โดยเดียวโดยกัจจิตโดยเดียวโดยโกนาดีมิญญาชะมันทองตมุรีบิวบิดอชินเจียงเดียวเนี่ยเดียวมัทีแม่มิญญาเทนดีบิดอมาบิวจาวาจีเนนาดีมิญญาสักมันทองตมุรีบิวบิดอมาทีแม่มิญญา มันลงเนี่ยเทนดีเลยมุยาเจ้าสุริมันลงเนี่ยนาดีมีเนี่ยท่านสิเราพยายามรู้บาดาพยายามรู้ไม่ได้บุรุษเทนดีจีเทนจีเก่งเช่นจาวาจีสุไรเทนดีจีเทนจีเก่งเช่นจาวาจีสุเทนดีจีเทนจีเก่งเช่นจาวาจี ที่ชุดดูดีที่ส่งเดียวก็ได้ส่งเดียวก็ในนาที่ส่งเดียวก็ได้ส่งเดียวก็ชูราที่ส่งเดียวก็ได้ส่งเดียวก็ในยูราที่ลูกพี่สูบีสุรเชษที่นี่มาข้างบ้านสิเนี่ยที่นี่ด่าลาที่นี่จีนเชนจีเก่งเชนจาวาสิสุดที่ลูกพี่จะสุจามิตาปัญญาสิเนาะน้าบรมบรมนิโกบิดานาดีมิญญาการะดีนักเก่งสิจารุตนาบริการดีญาณิญาณิญาตาดูกามิสิยา ยารอดนะพระรามาโดยเจ้าตัวนี้พระรามาโดยเจ้าตัวก็กระดิษฐ์ในส่วนทุกข์ตัวยานิเปียมามาสู่เกณฑ์สิทธิ์ในส่วนเดียวตัวก็ในส่วนเดียวตัวก็ยารอดนะจารอดนะยากุนนุนบ้าดูเพี้ยที่บ้านยังไม่เสียเจียนเลี้ยงไม่ใช่จะว่าสิ่งใดที่ยารอดนะจารอดไม่เสียลูกจีนเจ้าหน้าที่ไม่ได้เสียชีวิตจะว่าสิ่งใดที่มาที่บ้านมาพบกับจะว่าสิ่งใดเต้า สุไลในเส้นโลจีเช่นจีเก่งเช่นจาวาจีสุนักในเส้นโลจีเช่นจีเก่งเช่นจาวาจีในเส้นโลจีเช่นจีเก่งเช่นจาวาจียารอดนาบิดอบาเลบาเลกองสามโยยสาวกันมาบอกเรา ยารัตนาวิโรปะเปียบมาได้ยังยารัตนาวิโรปะที่การเดียร์เนี่ยน่าสุจิ
na pro pra na piyo piyam bongno na pro pra ni go be ta na di mi nye ta gata si na gen si piyaro da na piro priga de nya ai priga de nya yao bide priga de nya de priga de nya sara ba piyo ra le se si su ra tro da tro da miya tro da piyo ra na ปรณวาโตโตจาโตติปรณวาโตโตจาโตโกกัตติสิตะซองตะโกโตอะยะไนเปยะมามะสุกินสิตะซองเตียวโตตุกะตะซองเตียวโตตุโกปฏิกะติญญาปฏิกะติญญายะโทตาริอะยะติถ้วยปิโตอะฉินจินมะชิจะวาสิเนเอรากุญะมาโลเมตตาปุโรอะเมถ้วยฉินอะฉินจินกินสินจะวาสิสุ အမြဲတည်းချင်းအချင်းချင်းကင်းရှင်းကြပါစေအမြဲတည်းချင်းအချင်းချင်းကင်းရှင်းကြပါစေပြာရောသနာပြီးတော့ပရိကတင်ညာပရိကတင်ညာပြီးတော့နိညာပညာတာဒုက္ခမိတ်ဆေယနိညာပညာတာဒုက္ခမိတ်ဆေယကိုပါဠိတရဏိအရာပုတ်ဖြတ်မယ်ဆိုရင်နိညာပညာတာဒုက္ခမိတ်ဆေယတဲ့ နာဆိုတာတားမြစ်တာနိုးနိုးပေါ့နိုးဆိုတဲ့စကားလုံးနဲ့တူတူပဲအညာမညာသာဆိုတာအချင်းချင်းကြောက်နေတဲ့အကြောင်းပြောတာဒုက္ခဆိုတာဒုက္ခဆိုတာချမ်းသာတာလားဆင်းရဲတာလားဆင်းရဲတာအိတ်ဆင်းရဆိုတာအလိုရှိတာနော်ရှိရနားနဲ့တွဲလိုက်တော့အလိုမရှိတာနာဘရောဗရဏိကောဗေဒနာတိမိညာတံကတ္တဇေနာကင်စေဇာရောသနာပရိကတညာနိညာမညာသာဒုက္ခမိတ်ဆေယံ ပရောဓမ္မသောသူအကြောင်းသူနေပရောဓမ္မသောသူအကြောင်းသူကိုကတ္တစီတစုံတရားသောသူကတစုံတရားသောသူကိုအညာမညာတာအချင်းချင်းတယောက်ပြီးတယောက်ကဒုက္ခကိုစိတ်တပါးဆင်းရဲမှုပင်မမှုတွေကိုနှအိစီဟံဘယ်တော်များမှအလိုမရှိကြပါစေနဲ့တောင်းတဲ့တယောက်ကိုစိတ်တပါးဆင်းရဲမှုပင်မမှုတွေဖြစ်အောင်တယောက်ကတယောက်ကိုအလိုမရှိကြပါစေနဲ့အဲ့ဒါကိုမြန်မာလူမေတ္တာပြီးတော့ စီရင်လိုခြင်းအချင်းချင်းကင်းရှင်းကြပါစီဆိုလိုက်တော့ပါစီရင်လိုခြင်းအချင်းချင်းကင်းရှင်းကြပါစီစီရင်လိုခြင်းအချင်းချင်းကင်းရှင်းကြပါစီမေတ္တာတို့ယွတ်တာယွတ်တာဒီလိုမေတ္တာဘုရားလည်းဆိုတာတချို့မသိဘူးเนาะအမှတ်ထားပေါ့ ချင်းရတဲ့လူတွေတော့မေတ္တာပို့မေတ္တာတို့အစာလေးကြည့်လို့ပြောအောင်နော်မေတ္တာတို့အစာလေးတို့ရကြတာပဲနော်အစာယတ္တာနုဘဝန္တောယက္ခဏိဝတ္တတိတိပိတနံယံမိစေဝံရှင်ကြီးစေဝံနုယောဇံတော်ရတ္တိတိဝမတ္တတိတောဒုက္ခံသဗ္ဗရိတောသောသဗ္ဗံကင်းစီနဗ္ဗတတိဧဝမာတိကုဏုပိတံပရိဋ္ဌံဓမ္မနာမဟိ မေတ္တာတို့ဘုရားရှင်ဟောပြပုံကတော့ဘုရားတောင်းတည်စေတော်ကြောင်းသတင်းသုံးနေတော့ဦးဇင်းပြောလိုက်တယ်။ရဟန်းတော်၅00တော်ထဲမှာတရားသွားကျင့်တယ်ဘုံမစိုးရုပ်ကစိုးတွေရရှိတယ်တော်ထဲမှာရှိတော့ရဟန်းတွေတပင်အောင်မှာတရားထိုင်မယ်ဆိုတော့ဘုံမှာရှိတဲ့ဘုံမစိုးရုပ်ကစိုးတွေကကလေးတွေလက်ဆွဲပြီးတော့အထုပ်ပိုးတွေယူပြီးတော့တဲ့တပင်တွေကထွက်သွားတယ်။ဟောဒီရဟန်းတွေနောက်နေကြတော့ပြန်မာပဲဆိုပြီးတော့
ပြန်ပြီးတော့သူတို့နေရာသူတို့ပြန်နေတယ်ပြီးတော့ကိုရိုရီကဆုံးကပြန်ကြွတယ်အိမ်မှာပြန်သတင်းတော့အဲ့သူတို့ပြန်ဆင်းရညာကိုရိုရီဆုံးကကြွတယ်ပြန်တော့ယူမှလို့သူတို့ကသူတို့နေရာသူတို့ပြန်နေတယ်ကိုရိုရီပြန်ကြွလာတယ်ကလေးတွေလက်ဆွဲပြီးပြန်ဆင်းသွားတယ်ဒီလိုနေနေတပတ်နှစ်ပတ်လောက်ကြာလာတော့သူတို့တွေကစိတ်တွေပြတ်ဒီကိုရိုရီဒီမှာမနေစေချင်ဘူး မနေစေချင်တော့ညကျတော့အတန်ဆိုးတွေအတန်နဲ့တွေအရေးမကြီးတွေပြတယ်စေချောက်တယ်ပေါ့စေချောက်တယ်ချောက်ပြအမှရှိတဲ့ရဟန္တာကငါရတော်တဲ့မှာတရားအားထုတ်လို့မရတော့ကြောက်လန့်ပြီးတော့ပိန်ချုံးပြီးတော့ကမ္မထမိတ်တွေလည်းမထင်တော့သူတို့ကဘယ်လိုစဉ်းစားလဲဆိုဒီနေရာငါတို့တရားရတဲ့ရထိတ်တွေနေရာမဟုတ်ဘူးငါတို့တောင်းထီစေတော့အကြောင်းပြန်မှဖြစ်မယ်ဆိုပြီးတော့တောင်းထီစေတော့အကြောင်းပြန်သွားတယ်ပြန်ရှင်ချက်သားတ
ရှင်ဘုရားတဲ့သာသာသာကေမင်းသားဘုရားတော်တွေဆိုတာဒုဒ္ဒဆရှိတဲ့လက်နဲ့တည်းဆောင်းကောင်းမှတလားဘုရားဒုဒ္ဒဆရှိတဲ့လက်နဲ့ကိုပြောတာမဟုတ်ဘူးတဲ့ငါဘုရားအမင်းရှိတာမေတ္တာတည်းဟူသောလက်နဲ့တဲ့
ပါလက်နဲ့တဲ့လေအမေတ္တာလေးကိုတော့လက်နဲ့ဆောင်မသွားလို့ဆိုပြီးတော့ဒီမေတ္တာတော့ကိုဘုရားရှင်အသင်ပေးလိုက်တယ်မေတ္တာတော့ပြင်ပြီးတော့မေတ္တာတော့ရုပ်ပြီးတော့မေတ္တာဖို့ပြီးတော့သူတို့တွေပြန်ကြွသွားတယ်ဟိုနတ်တရားစိတ်ပြောင်းသွားတယ်နော်အညာမင်းညာမင်းညာတာဒုက္ခမရှိရဆောသွားအချင်းချင်းကိုယ်စိတ်တစ်ပါးစီရင်မှုပြန်မှုလူမရှိကြပါစေနဲ့ပြီးရဆက်ခုချစ်ခင်တဲ့မျိုးလုံးနဲ့ကြည်ပါစ
Nadia doza ma si chu re, chicken and yellow and chile. So go sashi de yani song shout de, mu yo lo shin mu mo so, ni bu lo shin ni ma da song shout de. Ai do le ma ba yan ni naw pai do le tia lu tia mya ya yan na ni chit de lo su ja ma so. Ha metta do swan ja. Ti yan do 900. Do le ma ti yan chin lo ma ya lo. Sin ma pye lo ma yan shin a sin pye au di metta le le tin pe lai do sin pye twa. A la si ba yin lo lo ni ya atit ko twa twa. Ai atit sain atit phwin phwin. ပါပဲလို့လို့မေတ္တာနဲ့တန်တဲ့မြတ်ပို့မေတ္တာတုတ်ကလေးတန်တဲ့မြတ်ရုပ်အစဉ်ပြေတယ်နော်ယသနုဘဝတောယကနေဝတတ္တိဒိဗိဒနံယံမိဇေဝယင်ကြီးဇေဝတချို့နေရာမှာယင်ကြီးဇေဝတချို့နေရာမှာယံမိဇေဝတခုလုံးမှန်တယ်နော်ယင်ကြီးဇေဝယံမိဇေဝနုယောဇံတော်ရတ္တိဒိဝမတ္တတိတော်သူကံသူပရိဒေါတောဇံပပံကိစေနဘတတိဧဝမာတိကုလို့ပိတံပရိဒန္တံပနာမဟိဟေးဆိုတာခေါ်လိုက်တာဟဲ့ ကောင်းပါလေဟေးကောင်းလေဟေးဘယ်သူလို့ခေါ်လိုက်တာဟေးဆိုတာအိန္ဒိယမှာတော့ရေရေလို့ခေါ်ရေခုတည်းဟေးလို့ခေါ်နေကြသလားတယောက်ခေါ်လိုက်ရေဆိုရင်အတန်အသိအစင်မပြေရေရေတူရဟေးဟေးကလားရေကလားရေရှိတယ်တချို့ဟေးဆိုခေါ်တယ်တချို့ရေဆိုရင်ရေလို့တောင်းနေချောဟေးဆိုတာခေါ်လိုက်တာဟေးဟိုသူတော်ကောင်းတို့မေတ္တာတို့ရွတ်တဲ့သူမေတ္တာပို့တဲ့သူညာသူတော်ကောင်းပေါ့ဒါကြောင့်သူတော်ကောင်းလို့ခေါ်လိုက်တယ် ဟေဩဒရောကောင်းတို့ယတ္တပရိဒတ်တံအကျင့်မေတ္တာတို့ပရိဒေါ၏အနုဘာဝတော်အစွမ်းရှိသောအနုဘောရောကြောင့်ယက္ခဏံများတို့သည်ပေဒနံကြောင့်ပဲအာယုံမျိုးကိုနေဝတတ်တည်သည့်မပြနိုင်ကြကုန်ယံမိဇေဝယင်ကြီးဇေဝအကျင့်မေတ္တာတို့ပရိဒေါ၌တာလျင်ရတ္တိဒီဝနိညာမပြအခါခတ်သိမ့်အတ္တတိတော်ပြင်းရင်မရှိပဲအနုယုံဇံတော်အထတလဲလဲရုပ်ပွားသောအထုတော်သူသည် ทุกขังฉันจันตานะทุกขติอิสยะบาเปอิตุตโตอิปโยติสิโตเกยสิตะสงตะโกตอปาปันสะไอเมสุโกลินัปปัตติติมะเมเมยะเอวัมมาติคุณโนเวนะอิโตสะจิตโตอโจโกยอานิตินติปิสงโตตันปริฏฐันโทมิตรตะปริฏฐโกมะยังงาโตติปะนามะยุจจะวากงสุติโลเดเวยะมิตรตะยุลุสิเนอโจสะตะเมยะเนเต ตุกันตุกฤตโตดอสะเนี่ยตุกันฉันญาตานะเนี่ยตุกฤติไอ้ห่าเลยเนี่ยตุตโตไอ้เปลี่ยนเองเนี่ยเกยสิตะสงตะโกตอปาปันสะไอ้เมซูนัปปัตติมะเมมะพูเด้เอวมาติกุโลเปนะดีโลกงนี่อาศิเตดีโลกงนี่เนี่ยปิสงเนี่ยสุดาโหป้องไล่ตาอัสสะตระลุไล่ตาสะตระเนี่ยอาทิตระเนี่ยป้องไล่ตาเมตตาอโจสัตตะเมียวชื่อเด้อุสิจะเมยไล่สุฉันตาไอ้เสฉันตาเลยโนฉันตาเลยโนไอ้เมซูเก ສອງຈင်းນັດຍາສອງຈင်းນັດຍາລູດາລູຈິດາລູຈິນະເລຈິເລຍະນະເລຈິເລຍະນະໄສບີຍະນະໄສບີກີກີຕະພຽງຍະນາຊື່ນຈີຍະນາຊື່ນຈີດີຈີນະລົງດີຊົງມະຕວີວີດີຊົງມະຕວີວີດີລຽນຍະມາດີລຽນຍະມາພິດັດສວາດີພິດັດສວາດີເມດຕາອະຈຸສັດຕະມິໂອດີເມດຕາອະຈຸກະລောက်ແດ່ເລ 7မျိုးတဲ့နံပါတ်1ကချမ်းသာအိစေတဲ့မေတ္တာတို့ရုပ်ပြီးတော့ဟိုအိတ်လို့ရှိရင်တဲ့ချမ်းချမ်းသာသာအိတ်ရတယ်တဲ့တို့တွေတစုံတယောက်ကိုစိတ်ဆိုးပြီးတော့အိတ်ကြီးမကျင်းတဲ့အိတ်စိတ်နဲ့အိတ်ကြီးအိတ်လို့မပြောဘူးနော်ပူလောင်းတယ်မေတ္တာပို့ပြီးတော့အေးချမ်းချမ်းနေမေတ္တာပို့ပြီးအိတ်ကြီးအဲ့ဒါအိတ်ပြောတယ်ချမ်းသာအိစေနောက်တစ်ခုကချမ်းသာလည်းရဲ့နိုးတဲ့နိုးပြီဆိုရင်လည်းချမ်းချ
metta do yutte do metta pu de do metta sei tha de do lu tha chin chin ne chit kin ne na de ya le chit kin ne to so ri ya o sae so pi do sei yaung me sae so pi do saka pyo me so lu wa chit lu wa a pi chin metta sei kin ne pyo de metta sei kin ne sat san ne so yin lu le chit de na le chit de lou kai ne sin pi ne no lu tha lu chit na le chit de na ne sei pi pi de ya na ne chi de tat taw a ri
sin shi de tatwa ri ya ko ma nau shin ma phet si nai bu de myanar shin ji mitta tu yut de tuwe myanar ri ya ji ni da a the ji da a the nge da ne ma san yu no a tha phyu da a tha me da ne ma san yu no mitta tu yut de tu mitta sait tha tat de tuwe sait kri ya myanar ri ya sait kri ya ji de lo myanar ri de ji ni da ko ko raw ji ji ba la ta song de ya ma jin na lo sait so ni de so ko myan nai ko myan ji la ye sin ma bi u no ဖျားစာလေးရုပ်ပြီးဖျားလေးရှိခိုးပြီးပြီးမျက်နှာလေးရလေမရေမို့ချိုးပြီးတော့တန်တန်စင်စင်လေးဖြစ်ပြီးဖျားအာယုံတရားအာယုံလေးနဲ့နေပြီးတဲ့အခါမှာကိုမျက်နှာလေးကိုမြန်မြန်ပြန်ကြည့်ကြည့်ပါကြည့်နေတာမျက်နှာရှင်ကြည့်မေတ္တာတို့ရွတ်တဲ့လူမေတ္တာပွားတဲ့လူရဲ့မျက်နှာလေးကကြည့်တယ်တဲ့အခုမျက်နှာကြီးမှုံမှုတိုးတိုးဖြစ်နေအောင်ငါတော့တာထွက်နေလို့ပဲကြည်ကြည်လင်းလင်းလေးဖြစ်နေအောင်ငါတန်တန်
tin lin jama phit tat swa de metta ajo 17 myo di de bi de naw pai ne jama phit pi lo phong sin san pi lo nibban thi jwa nai de ma kaung la kaung la kaung yin tat ne tamya metta do yu tat ne tamya metta bu jesu lo shin do sia lo utu metta sa la bu pao sin pao sin di ma pao sin ho do shit mai ma pao sin di chang sa shi de ai bu pao sin ye de bae yi bo le phong yin ho do ku le shi chang tai nai de phong yin nya ni ga ye phong yin nya ni ga sa la zin lo ne အဲ့ဘုန်းကြီးညာနေကရဲ့ဦးလေးတော်တာကိုပုံပေါင်းစင်းတော့ဓမ္မတရားဆရာတော်ကြီးလို့ဆိုတာအဲ့အဲ့ဦးတုမိတ်တာဆိုတာအဲ့ဦးတုမိတ်တာဘယ်လိုမရှိလဲဆိုတာသူတာသနာပြုတာလေအเจ้าနေစောက်တာလေအန်းနေခင်းနေတနာနေခင်းနေအကုန်လုံးကုသိုလ်တွေလုပ်တာလေအဲ့ဒါမေတ္တာတုတ်တုတ်ထဲနဲ့သူလုပ်နေတာဒီအเจ้าနေတနောက်စောက်တာသာသနာရေးတားပြုတာမေတ္တာတုတ်တခုတွေနဲ့သူလုပ်နေတာလို့ဒီလိုဆိုမေတ္တာတုတ်က
ပြီးသုတ်တိဆိုတာဝိအထုသဖြင့်သုတ်တိစင်ကြယ်နေတာစင်ကြယ်နေတဲ့ဆရာအဋ္ဌိဆိုတဲ့တဘောဖြစ်တယ်ဒုစိတ်မစင်ကြယ်ကြည့်မစင်ကြယ်သလိုမစင်ကြယ်မစင်ကြယ်သလိုတဘောမဖြစ်ဘူးဒုစိတ်ကလေးကစင်ကြယ်နေကြည့်စင်ကြယ်စင်ကြယ်သလိုအလိုလိုစိတ်ကတဘောဖြစ်တယ်လိုချင်တာပြည့်စိတ်စင်ကြယ်နေကြည့်ဘာလိုချင်တယ်ပြည့်သွားတယ်ညာလိုချင်တယ်ပြည့်သွားတယ်ဒီတဘောနော်မြတ်တာရှင်ကြီးတည်ကြည်နှလုံးပေဆုံးမှုတွေဝေတင်းလင်းပြမှာဖြစ်တတ်စွာသည်မေတ္တာအကျိုး၁၁မြို့တဏ္ဍသမယယူကြဟိ။နောက်ဆက်ပြီးတော့ကရဏီယံပတ္တကုသလေနာယသတ္တနံဗရံပိသမေသာတကောဥဇ္ဇာသူဥဇ္ဇာသူဝေဇောသန္တာမုတုနန္တိမာနိ။တဏ္ဍတကောဇံသူဘရောဇအဘဂိဇောဇသလောကဝတိ။တဏ္ဍတရိယောဇနိဗ္ဗံသောဇအဘဂဘောကုလေသောနန္နုဂိတော။ကရဏီယမတ္တံကုသလေနယတတနံဗရံပိသမေသတကောဥဇ္ဇသူဥဇ္ဇတန္တဉ္စိတဣချံသောဗရံနိဗ္ဗံကိုပိသမေသအာယုံယုံပြီးထွန်းပေါင်းပြင်သိ၍ဝိဟရုကာမိနနေခြင်းငါလိုရှိသောအထံကုသလေနအကျင့်အမျိုးမျိုးအကျိုးစီးပွား၌တိမ်မာသောသူသည်ယံကရဏီယအကျင့်ပြုအပ်မည်တိက္ခာ၃ယံအကျင့်မြတ်သည့်အဋ္ဌိရှိပါ၏တန္တုတိက္ခာ၃ယံအကျင့်မြတ်ကိုကရဏီယပြုတင်ပြုတိုင်ပြုအပ်ပါ၏အမြင့်ဆုံးဖြစ်တဲ့နိဗ္ဗာန်ချမ်းသာရပြီဆိုရင်တိက္ခာ၃ယံအကျင့်မြတ်သီလသမာဓိပညာဆိုတဲ့တိက္ခာ၃ယံအကျင့်မြတ်ကိုကျင်းတယ်အဲ့ဒါဆိုရတယ်တဲ့လောကီလည်းချမ်းသာတယ်လောကုတ္တရာဖြစ်တဲ့အမြင့်ဆုံးချမ်းသာတိုင်အောင်ရတယ်လို့ဒီလိုဆိုတယ်လောကီမောင်လောကုတ္တရာမောင်ချမ်းသာခြင်းတဲ့သူဟာတဲ့မေတ္တာပွားမဲ့သူဟာချမ်းသာအောင်ကြိုးစားတဲ့သူဟာဒီလိုအချက်တွေနဲ့ပြည့်စုံရတယ်တဲ့ဘယ်လိုအချက်တွေနဲ့ပြည့်စုံအောင်မလဲဆိုတော့ရှင်နံပါတ်၁သက်ကောတေကောဥစုဇာသူဇုဇာသူဝေဇောသတ္တမုဒ္ဒနာတိမာနိဆိုပါဠိလေးရှိတယ်နော်ရတယ်မဟုတ်လားဆိုကြည့်သမားတေကောတေကောဆိုတာလောကီမှာလောကုတ္တရာမှာជីវတ်တုတ်တဲ့ချမ်းသာခြင်းတဲ့သူမေတ္တာဇံပွားများမဲ့သူမေတ္တာပို့မဲ့သူကနံပါတ်၁တကယ်ជីវတ်ခြင်းနဲ့တကယ်ချမ်းသာခြင်းနဲ့ဆိုဒီတိုင်းလုပ်ဘုရားတော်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 တင်ရှာဆုံးသွားတာတကောစွမ်းနိုင်ရမယ်တဲ့ကြီးမားခြင်းနဲ့တုတ်တဲ့ခြင်းနဲ့သူကစွမ်းနိုင်ရမယ်ကျိုးစွမ်းဒီလိုလုံးမယ်လုံးနိုင်စွမ်းရှိရမယ်အလူလုံးမယ်အလူလုံးနိုင်စွမ်းရှိရမယ်စီဝိုင်းလုံးမယ်စီဝိုင်းလုံးနိုင်စွမ်းရှိရမယ်တရားအထုတ်မယ်တရားအထုတ်နိုင်စွမ်းရှိရမယ်လောကီချမ်းသာအောင်လုံးမယ်ချမ်းသာအောင်လုံးနိုင်စွမ်းရှိရမယ်လောကုတ္တရာချမ်းသာအောင်လုံးမယ်ချမ်းသာအောင်လုံးနိုင်စွမ်းရှိရမယ်တကောစွမ်းနိုင်ရမယ်တကောဆိုတာစွမ်းနိုင်ရမယ်လို့ပြောတာနော်နောက်ဥစုဖြောင်းမှန်မယ်တပတ်နဲ့ကဥစုဖြောင်းမှန်မယ်သူဟုဆိုစားအလွန်ယုံသားဖြောင်းမှန်မယ်အကျိုးကမယုံသားမဖြောင်းမှန်ဘူး
ယူသားမှုရှိရင်စိတ်မနဲ့ကြည်ဝမှုဆိုတာရှိတယ်။ယူသားမှုမရှိရင်စိတ်မနဲ့တုတ်တက်မှုရှိတယ်။ယူသားမှုမရှိရင်စိတ်မနဲ့အောင်မြင်မှုဆိုတာမရှိဘူး။ယူသားမှုမရှိရင်စိတ်မနဲ့တုတ်တက်မှုဆိုတာမရှိဘူး။ယူသားမှုမရှိရင်စိတ်မနဲ့အောင်မြင်မှုဆိုတာမရှိဘူး။ယူသားမှုမရှိရင်ဘာမှမရှိတော့ဘူး။ ဒီတယောက်ကမယူသားဆိုတော့တယောက်နဲ့တယောက်ဆက်ဆံလာအောင်ဆက်အယုံကြည်တော့နော်စင်မပြေတော့ယူသားမှုမရှိရင်စိတ်မနဲ့ကြည်ပေါင်းမှုမရှိဘူးယူသားမှုမရှိရင်စိတ်မနဲ့တုတ်တက်မှုမရှိဘူးယူသားမှုမရှိရင်စိတ်မနဲ့အောင်မြင်မှုမရှိဘူးယူတာနဲ့အားတာနဲ့မတူဘူးနော်နံပါတ်၁တက်ကွန်စွမ်းနေရမယ်ဥစုဖြောင်းမှန်မယ်သူ့ဥစုအလွန်ယူသားဖြောင်းမှန်မယ်သူဝဆောတယ်သူဝဆောဆိုတာစိုးစုံးမှလွယ်ကူပါမယ်ဆရာ
Not a good one, Mutu Nadi Madi, Mutu Zara, Nunya, your arm, they name Women Siam. No idea, my Jora Bono, they move him and Nunya. Sagajo let Nunya, and Nida Taina and Nunya. Nadi Madi, man, Tong Long, who live in Chicago. Now, Dando de Goza, Dubroza, Abba Gizosa, Nalanga, Odi, Dani de Diosa, Niba Goza, Abba Gabo, Huli, do an alligator. Dando de Goza, Dini, you in Women Siam. ชาวบ้านกวยจีนน่ะเนี่ยตินิยอมเองไม่ใช่อ่ะชาวบ้านกวยไม่จีนน่ะกูตินิยอมเองไม่ใช่อ่ะชาวบ้านกวยไม่จีนน่ะกูตินิยอมเองไม่ใช่อ่ะนี่รู้เสมอเดียวเสียเสียเลยที่ว่าตุ๊ดมันไม่ใช่ตุ๊บรอซ่าอะแต่มูอยู่แล้วก็มันเลยกูว่ามันอะแต่มูอยู่แล้วก็มันสระกูเนี่ยไก่แม่ล้างจอมหมดแต่ช่องกูเนี่ยไปไล่เนี่ยป้อมเลยป้อมไล่หมดแต่ช่องซีไว้ลงมาทีซีไว้ลงอ้อมเยอะแต่ช่องแต่ลง ที่วิ่งสีไว้เลยมองอยู่กูเนี่ยมาไก่กูมาไก่แม่สีไว้มาไก่แม่แล้วเจ้าเต้าเป้ป้อมเป้ออมยังมาเลยเจ้าหนุ่มแกเนี่ยดิลิเวอรี่เราจะอยู่เจ้าหนุ่มตีเราสมัยมองยังเนี่ยกูเนี่ยเป็นไรเนี่ยป้อมมาเลยสระกูกูต้องได้ต้องทำบีป้อมไม่ไล่หมดแต่เช้าเสาร์ยี่ติลุไม่เออเว้ยกูเนี่ยเป็นไรเนี่ยป้อมมาเลยต้องได้ป้อมไม่ไล่หมดแต่เช้ามาป้อมไม่ไล่ก็ไม่เช้าสีไว้กูเนี่ยเป็นไรเนี่ยใกล้ไม่ใกล้ไม่ไล่หมดลูก เดี๋ยวอัดทุกเดือนกูเนี่ยเป็นนิสเน่เนี่ยเสียงเดียวเลยนิสเน่เสียงดีร้านนี่หรอที่การว่าจีวันตัวเด็กชนะกูตัวเบอร์อ่ะแต่มึงมึงเล็กกว่าไหมอาบากิสโซซ่ากิสันเนี่ยไหมที่ชอบกิสันเดียร์นี่ไหมที่บอกมึงตัวเด็กมึงดูชนะไหมหรือว่ากิสันเนี่ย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 ตอนเราบ่าวดีปอบปอบมาเล่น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 เชื่อใจเราเลยเสียไหมที่ชอบเจลีร์ลีร์มันเลี้ยวตอนนี้เดี๋ยวย้อนใจอินเดียเล่นยังได้ไหม ตอนนี้เดี๋ยวย้อนใจอินเดียเล่นยังได้ไหมตัวเจ้าหัวลูกจันทร์ยันลูกจันทร์หัวดวงจันทร์ดีดวงจันทร์หัวลูกจันทร์ลูกดวงจันทร์ลูกหัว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 ดวงจันทร์
Nhi bà bó sa Xin chết đệ tí nhàn dì nhàn lè xiàm Tí nhàn dì nhàn dì chú sa A bà gà bó đệ Chân tà nhàn dì mù nè mì xì áo Cú lì tòa nà lù kì tò Nhi lù y nà lì bò mà tuyết đà mè mò lè xì lè xì mì phì áo Tí chú ảnh tuyết đà Tuyết bà bú lù xì rò Chết tình chết đại dì tù Khen nè khen nè dì tù Tuyết nè tuyết thay đà tuyết bò Tiếc ngàn lạ lè xì áo lạ Tiếc ngàn đông yà lạ rà Ari đông yà đông Anda sudah siapa itu alam? Toma ni dah dunia itu alam. Di ini kan aku yang makan. Hello, lo. Di mana negara itu tua biru dunia di mana negara tua biru lo lo meta. Siapa yang kesana kan aku yang makan. Lumai zaman dunia yang kesana kan aku yang meta. Di lo ni mahu kau naik mana lo? Kuli tua nado biru. Itu ina bawa mana? Tua dah memang ada si. Kuli sejuru tua rasa mana si? Cita si kena si siapa? Siapa pun ni. ทีนี้มาควานเอาไปช่วยแต่อาเช่นทีนี้มาอีเวนต์นี้บ้ามาไม่เชื่อพงศ์ชูร้อนจิมนะจิตรจิมพ่อตัวเสือเราใจยินดีรับอยู่เนี่ยอย่างนี้ยินดีรับอยู่เนี่ยเลี้ยงช่องอย่างเลี้ยงช่องอย่างมาจีเวสเสือเราอีตัวนี้ตัวเองพูดลูกพ่อเจ้าเสือเราอีพี่ละเดียจ้องมือจิตรจิมพ่อเจ้าเสือเราพี่ยังตัวอย่างมาอีเวนต์นี้ที่ลูกพ่อเจ้าอีพี่ละเดียจ้องมือ Jadi rasa diri gua siapa yang dia? Dia gua mai benih, dia lupa lah dia, jangan macam.
ကိုဥစဉ်တပါဥစဉ်ရှုတော့ကြည့်မလားအယောင်ဒီတိုင်းကကြုံပြုံမြို့နေရရွာအဲ့ဒီနေရာမှာကြီးပဲနေဒီလိုဖြစ်လာစေအကြောင်းကိုမရှိဘူးဘုကျော်အောင်ဆန်းကြည့်မလားဘုကျော်အောင်ဆန်းနတ်မောင်မကြီးပဲနေဘုကျော်အောင်ဆန်းဆိုလို့ဖြစ်လာစေအကြောင်းကိုမရှိဘူးတခါကြီးဥတန်ကြည့်မလားကမ္ဘာကုလသမဂ္ဂအတွင်းဝင်ဖြစ်ခဲ့ဘူးတခါကြီးဥတန်ပန္တနောသာပန္တနောမကြီးပဲနေဥတန်ဆိုတာဖြစ်လာစေအကြောင်းကိုမရှိဘူးနေရာပြောင်းတယ်ပြောင်းပြန်နေရာပြောင်းတယ်ပြောင်းပြန်ဒီညာပိုင်းမဲ့နေဒီလိုဖြစ်เสียလည်းဖြစ်လာเสียအကြောင်းမရှိဘူးကြီးပွားဖို့တိုးတက်ဖို့အတွက်ချမ်းသာဖို့အတွက်နေရာပြောင်းတယ်ပြောင်းပြန်ရွှေ့တယ်ရွှေ့ပြန်တရားမပြောင်းသူကောင်းမဖြစ်စရာဟုတ်တခါတခါတည်ခြင်းနဲ့ကြာကြာတော်ပြောင်းရတယ်ရှိတယ်တည်ခြင်းလို့တော်ပြောင်းရတယ်ဖြစ်တယ်ဒီညာကြီးပဲဖက်တွယ်ပြီးတော့ခုံမင်ပြီးတော့မနေနဲ့ဒီလိုအစံပြောချင်ကြည့်ပါမယ်တို့တက်မယ်ချမ်းသာမယ်ဆိုတော့လုပ်ကြိုးစားဒီလိုဆရာတော်ဘုရားကြီးကဦးဇင်းတို့မိန်ဘယ်လိုမိန်လဲဆိုရေကြီးရမျက်လို့ရရေကြီးရမျက်လို့ရလို့ပြောတယ်ရေကြီးရမျက်လို့ရရှာတာကောင်းပါတယ်တဲ့ကြည့်ပါမယ်တို့တက်ဖို့ချမ်းသာဖို့အတွက်ရေကြီးရမျက်လို့ရရှာတာကောင်းတယ်တခါတခါကြတော့တဲ့ရေကြီးရမျက်လို့ရရွယ်ရှာလုံးလို့ရှိရင်တဲ့မကောင်းဘူးတဲ့ရေကြီးရမျက်လို့ရရွယ်ရှာလုံးရင်ကိုစွမ်းကိုစွာညံ့ရောက်တယ်တဲ့မကြည်တဲ့ရေကိုကြည်အောင်လုပ်ပလိုက်မနှုတ်တဲ့မျက်ကိုမနှုတ်အောင်လုပ်ပလိုက်အဲ့ဒါမှလူစွမ်းကောင်းတယ်အဲ့ဒါမှယောက်ျားကောင်အဲ့ဒါမှမင်းမမြတ်လောကကြီးကကိုယ်နှုတ်ချင်ရခင်အလုပ်လုပ်ကြရတယ်ဆရာတို့ရဲ့ဒီလိုမင်းရည်ကြီးရမျက်လို့ရရတခါကကျတော့ရှာတာကောင်းတယ်တခါတခါရည်ကြီးရမျက်လို့ရရပဲရှာလို့ရင်ကိုစွမ်းကိုစားနေနဲကိုစွမ်းကိုစား300ရောက်တယ်ညံ့ရရောက်တယ်တုံးတယ်ညံ့တယ်ဆိုဘူးမှမခံနိုင်ဘူးတော့အမှန်ကတော့တခါတခါကိုကကိုစွမ်းကိုစားတုံးတာတွေပဲရှိတယ်သားတွေသမီးတွေမတုံးစေနဲ့ကြိုးစားကိုလေတော့နန်းလူကြီးတော့အင်းနေနေတော့ဘုမတွတ်တာမှန်မမို့ရမ်းမဖြစ်နေ။နောက်နာဇခုံတာမဇရိဂိစိယေနဝိညုပရိဥပဝတယံသူကိနောဝခိမိနောဟွန်တုသဘာတတဘွန်တုသူကိတတ။ဆိုကြည့်ပါဦးနာဇခုံတာနာဇခုံတာမဇရိဂိစိယေနဝိညုပရိဥပဝတယံသူကိနောဝခိမိနောဟွန်တုသဘာတတဘွန်တုသူကိတတ။နာဇဂုတ္တမသရေကိစေယေနဝိညုပရိဥပဝရိယံရှင်နာကျင်သောသဘောရှိတဲ့မကောင်းမှုတစုံတစ်ခုကိုပြုမိတဲ့အတွက်ကြောင့်ပရိသူတော်ဖြစ်တဲ့ဝိညုပညာရှိတို့သည်ဥပဝရိယံကဲ့ရဲ့ဆွဆွဲကြနေကုန်ရ၏တာတိတံတို့သောပညာရှိသူတော်ကောင်းနေကဲ့ရဲ့ဝယ်ကောင်းတဲ့ပါပံမကောင်းမှုမျိုးဆိုရင်ခုတ်တံတီတီလေးပဲဖြစ်ဖြစ်ဂိဉ္စီနည်းနည်းကလေးပဲဖြစ်ဖြစ်နာအာစရိမလွန်ကျူးနေမကောင်းမှုတစ်စုံတစ်ခုကိုလှုပ်ပြီးဆိုရင်တဲ့ပညာရှိသူတော်ကောင်းတွေကဲ့ရဲ့တဲ့အဲ့ဒီပညာရှိသူတော်ကောင်းတွေကဲ့ရဲ့တဲ့မကောင်းတဲ့အရာဆိုရင်တဲ့ခုတ်တံတီတီလေးပဲဖြစ်ဖြစ်ဂိဉ္စီခုတ်တံပါစရိဂိဉ္စီကခုတ်တံအာစရိဂိဉ္စီလို့တရားနည်းအရာပုတ်ဖြတ်ခုတ်တံတီတီလေးပဲဖြစ်ဖြစ်ပညာရှိသူတော်ကောင်းတွေကဲ့ရဲ့တဲ့မကောင်းတဲ့အရာဆိုရင်တီတီလေးပဲဖြစ်ဖြစ်ခုတ်တံတိတိလေးပဲဖြစ်ဖြစ်ဂိဉ္စီနည်းနည်းကလေးပဲဖြစ်ဖြစ်နာအာစီမလွန်ကျူးနဲ့မလုံကြနဲ့လူမိုက်တောင်ချီးမွှန်းရှောင်းတဲ့လူကောင်းတယောက်ကဲ့ရဲ့ကြောင့်တော့လူမိုက်တွေကတော့အရာမကအထောင်အတော့မကကဲ့ရဲ့ပွဲကဲ့ပစီချီးမွှန်းခြင်းနဲ့ချီးမွှန်းဘာမှဖြစ်ဘူးတဲ့ဘာဖြစ်လို့လဲဆိုသူ့တဏ္ဍာမှာစိတ်ကောင်းနှလုံးကောင်းမရှိဘူးလူကောင်းတယောက်ကဲ့ရဲ့ကြောင့်တော့ပညာရှိသူတော်ကောင်းကဲ့ရဲ့ပြီဆိုရင်အလွန်ကြောက်စရာကောင်းတယ်လို့ဒီလိုဆိုရှင်နာကျင်သောသဘောရှိတဲ့မကောင်းမှုတစ်စုံတစ်ခုကိုပြုမိတဲ့အတွက်ကြောင့်ပရိသူတော်ဖြစ်တဲ့ဝိညာဉ်ပညာရှိတို့သည်ဥပဝရိယံကဲ့ရဲ့ဆွဆွဲကြနေကုန်ရ၏တန်တိတံအရိပညာရှိသူတော်ကောင်းနေကဲ့ဝယ်ကောင်းတဲ့ပါပံမကောင်းမှုမျိုးဆိုရင်ခုတ်တံတည်တည်လေးပဲဖြစ်ဖြစ်ဂိဉ္စီနည်းနည်းကလေးပဲဖြစ်ဖြစ်နာအာစရိမလွန်ကျူးနေပညာရှိသူတော်ကောင်းနေကဲ့ရဲ့အကောင်းတဲ့အရာဆိုရင်တည်တည်လေးပဲဖြစ်ဖြစ်နည်းနည်းလေးပဲဖြစ်ဖြစ်မလွန်ကျူးကြနဲ့မလောက်ကြနဲ့တဲ့ပညာရှိသူတော်ကောင်းတွေကြိုက်တဲ့တက်တက်တဲ့အရာဆိုရင်ခုတ်တံတီတီလေးပဲဖြစ်ဖြစ်ကိစီနည်းနည်းကလေးပဲဖြစ်ဖြစ်လှုပ်တော့တဇတဇစွန်မှနေဘဝနောင်နောင်စက်တိုင်းကောင်းဤတဇတဇလုံးဝမှနေဘဝနောင်နောင်စက်တိုင်းကောင်းဤကောင်းတဲ့အရာဆိုတဇတဇနဲ့နည်းနည်းနဲ့လှုပ်ပြီးမကောင်းတဲ့အရာဆိုတဇတဇနဲ့နည်းနည်းနဲ့ရှောင်ပြီးဒီတော့နော်နောက်ဆက်ဖတ်လိုက်ရင်နာဇဂုတ္တမသရိကိစီယေနဝိညုပရိဥပဝရေပြီးတော့ဒုက္ခိနောဝခိမိနောဟောတုသဗ္ဗတတ္တဘောတုဒုက္ခိတတ္တအဲ့ဒီစကလုံးကမေတ္တာပို့တယ်ရှင်းရစကလုံးတွေကမေတ္တာပွားမဲ့သူជីវံတိုးတက်ချမ်းသာအောင်လုပ်မဲ့သူမှာရှင်းရမယ်အင်္ဂါရပ်တွေကိုဘုရားပြောတာပြီးတော့မှဒီလိုမေတ္တာပို့ဆိုမေတ္တာပို့ဒုက္ခိနောဝခိမိနောဟောတုသဗ္ဗတတ္တဘောတုဒုက္ခိတတ္တ
ตัปปะตัตตาตุลันตัปปะตัตตาหนตุบิรตัปปะตัตตานะตุกิโนวะเปปิโนหนตุตัมมะตัตตาบงโนตุกิตัตตาตัมมะตัตตาตัมเมตัตตาตุงสะตะบงกงโนชิชิตะเมตัตตะวะอนันตะมันตะเมตุติทุกขิโนวะกุชันนาจิเนปิสงญากงนิหนตุบงโนคังสังปะติผิดอมุนัยยะวะสิกงตะติตัมมะตัตตาตัมเมตัตตาตุงสะตะบงกงโนชิชิตะเมตัตตะวะอนันตะมันตะเมตุติ ทุกขิตัตตาสิจฉันตาจิเนปิสงญากงติหนโดบงโนกังสวะมะติชิโดมุนัยยะวาสีกงตะติตัมมะตัตตาตะเวตัตตาตังสะตะบงกงโนชิชิตะเมตัตตะวะอนันตะมันตะเมตุติขิมิโนตุยยะอะปิยะอินะตัมมะชิปะกะริปิยะกิญจิงโตยิงจะเยเนปิสงญากงติหนโดบงโนกังสวะมะติชิโดมุนัยยะวาสีกงตะติ ทุกขิโนสระกุชันตะยะวาสีเตทุกขิตัตตาสระสิกขันตะยะวาสีเตขิมีโนสระอตวินมออเปญมออบายันมาไม่ใช่เวเนยินชันยะวาสีเตติโลပြောတာတောင်မြန်မာလူမေတ္တာဖို့အောင်ဆိုလိုက်ဘုံ 33ဖြစ်ဖြစ်များစွာဖြစ်ဖြစ်များစွာတတဝါတတဝါသံသာကိုစိတ်မြဲပါစေသံသာကိုစိတ်မြဲပါစေဘယဝိဝိဤပါစေဘယဝိဤပါစေ33ဘုံမှာရှိတဲ့တတဝါတွေချမ်းသာကြပါစေကိုချမ်းသာကြပါစေစိတ်ချမ်းသာကြပါစေပြီးပြရတယ်ဝိပြီးတော့ဤချမ်းကြပါစေငြိမ်းချမ်းကြပါစေဟိုဒီလိုစကားလေးကနားထောင်နေရတာလည်းကောင်းတယ် ချားနေရတယ်လည်းကောင်းတယ်တယောက်နဲ့တယောက်ဒီတန်ရင်ဆက်ဆံတယ်လည်းကောင်းတယ်နော်ဒါကြောင့်မေတ္တာတို့စွန့်နေစွန့်နေဆိုတာဒါကိုပြောတာကဲနောက်တစ်ခါတော့ဆက်အောင်နောက်တစ်ခါတော့ပါတယ်တို့ကြပါဦးရေကေစီပါဏဥဒတ္တိတသံဝါသာဝသာဝနဝတိတာဒီကဝါယေဝမန္တံမိသိမာရတကနုကထူလာ ဒိဋ္ဌာဝါယေဝဒိဋ္ဌာယေဝလူတွေဝတ္တန်တိအဝိတုတွေဒီကဝါယေဝမဟန္တာတဲ့တွေ့လားဒီကဝါယေဝမဟန္တာအောင်စံအဲ့ဥစ္စနာတိတိဘုန်းကြီးဥစ္စနာတိခဏခဏပြောတယ်ဒီကဝါယေဝဒီကဆိုတာရှိတာဒီကဝါယေဝတဲ့ဘယ်တော့တရားဟောရင်ရှိလာရင်မဟန္တာမဟန္တာဟုတ်တယ်တရားဟောတာရှိလာရင်မဟန္တာဟုတ်တယ်ခန္ဓာတွေရှိလာရင်မဟန္တာဟုတ်တယ်ကိုယ်မစတဲ့ရည်တိ ချမလတန်လိုင်းချင်းဒါလေးပြောင်းသွားလိုက်အောင်နော်ရေကေဝနာဝတ္တတိသတဝံတဝံနဝတိတာဒီကဝါယဝမန္တံမိစိမာရတကနုကထူလံဒိဋ္ဌဝါယဝဒိဋ္ဌာယဝလူတွေဝတ္တန်ဒီအဝိတုတွေဘုဒ္ဓဝန္တံဝေဒီဝသဘာတတဘောတုတုကိတတံအနဝဒိတာကျွမ်းမအုတ်တော်လုံးစုံကုန်သောယေတသောအခြင်းကြောက်တဲ့ထိလန်တတ်တဲ့ပုရုဇဉ်ဒေကံတို့ဒီလကောင် ยีถาวรวาอจินมะจ้องนะมะไถลันตะเตตีตันไขเมเตยันดาโตติละกองยีติกังวาอจินกันนาโกชินะยะตะตัตวะโตติละกองยีมันดาวาอจินขันนาโกจีมาเตตัตวะโตติละกองยีปิสิมาวาอจินมะโลมะชิมะจีมะเงยเยลาสะตัตวะโตติละกองยีระตะกังวาอจินปุกวะไนโตขันนาโกชิเตขันนาโกปุกุลิชิเตตะกาลีติตะกะมาลีติปุกวะไนโตขันนาโกชิเตตัตวะโตติละกอง ရှင်ဥက္ကဝါအကျင့်သိငယ်မုံမွာသောတတ္တဝါတို့သည်၎င်းယေထူလာဝါအကျင့်ဝိဆက်စုဖြူခန္ဓာကိုယ်ရှိတဲ့ဗိုက်ကြီးတွေရွှဲနေတဲ့ခန္ဓာကိုယ်ကြီးတွေဖြစ်နေတဲ့တတ္တဝါတို့သည်၎င်းယေဒိဋ္ဌံဝါအကျင့်မြင်မှုတဲ့တတ္တဝါတို့သည်၎င်းယေအဒိဋ္ဌံဝါအကျင့်မမြင်မှုတဲ့တတ္တဝါတို့သည်၎င်းယေဒုတိဝတ္တန်တိအကျင့်အဝိယမနိယတဲ့တတ္တဝါတို့သည်၎င်းယေအဝိဒုတိဝတ္တန်တိအကျင့်အနိယနို
ยีตํวีติวาจีนองภิญญามิบวกูชันปุรุษินเตกาโตติละกองยีเกเซนลงสงฆ์โตปานาพุทธะตัตตวะอาลองโตติอัตติตันติชิจะบาเวกองอิอิเมหิตัพพันตะตันอิลงสงฆ์โตตัตตวะโตติทุกขิตัตตาฉันนาอิยัญญะกุเซนวาชิจะกองติหอนโตบอนโตผิดจะบาสิกองตะติ
कुमा मेदा बुरा सोदा पाइजी छुरे दुरियो खना गुजी रे दुरियो तीरे दुरियो पुरे दुरियो वीरे दुरियो नीरे दुरियो अगोनो जमा बाजी छना बाजी सुबिरो मेदा बुरा ना ठाउ टकुजे चिज़रो जे मेंगुरी रुका चरो जाई बारा जाना राशी पाना बुड़ाली तत्वा ठावा रावा सरा चौटा में चौटा दे तत्वा उपयोरा ना असों तबा तड़ा गोलू दुखी तड़ा छना ही न्या जा बाजी अडाओ चौटा तत्वा ठावा रावा चौटा में चौटा दे तत्वा दी चमा छना बाजी अडाओ चौटा में चौटा नया म्या स्वा तड़ा छना को सही ये बाजी อุบัยยัมปิกิสิเวญิญิจาวาสิสุไรจောက်แตมจောက်แตอุบัยยัมปิกิสิเวญิญิจาวาสินะโกสิญิวาสิอุบัยยัมปิกิสิเวญิญิจาวาสิเอาตะคูดีกาวายะวะมหันตาดีกาสุไรศีราเยศีเรตุรี ဒီကဝါယိဝမဟန္တာဆိုတာမဟန္တာဆိုတာကြီးတာပြောတာမဇိမာဒီကဝါယိဝမဟန္တာမဇိမာရတ္တကဆိုတာရှိတယ်မဇိမာဆိုတာအလေလက်ပြောတာနော်ရတ္တကဆိုတာပုရဏိဏတူတာတီးတာတောင်ပြောတာအဲ့ဒါကြတော့မဟန္တာဆိုတာကြီးတာကြီးငယ်အလတ်သုံးယကနာတတဝါချမ်းသာကိုစိတ်မြဲပါစေဥပယံပိကင်းစင်ဝေငြိမ်းရေးကြပါစေ อนุกะทูลาเตสัพพะเลตะตะวะดาวะราวะโนวะเตตาจีกาวายุวะมันตามิสิมารัตตะกะอนุกะทูลาทูลาสรากะจีดาวายนาเสตตาไปชวยดาเนาะโหโหเสียรตะบะเปียวตะไบกุเพ็งกองจีดิว่าละได้ตุเวไบกุเพ็งกองจีดิอะลุผิดเตตุริโยเนาะอะเลละผิดเตตุริโยเป่งเนตุริโยอกงลง สุจงอัลละตองยะขันธาตัตตวะฉันทาโกสิญญะวาสิอุบัยยัมปิกิสิเวญญิจาวาสิสุไลสุจงสุจงตองยะขันธาตัตตวะฉันทาโกสิญญะวาสิอุบัยยัมปิกิสิเวญญิจาวาสินอกตะกาตะไดฐาวายวะไดฐายวะตุเตวะตันติยาวิตุเตไดฐาวายวะสุรามิญมูดา မြင်မှုတဲ့တတ္တဝါတွေမမြင်မှုတဲ့တတ္တဝါတွေမြင်အပ်တဲ့သူတွေမမြင်အပ်တဲ့သူတွေမြင်အပ်တဲ့သူတွေနတ်လူတွေတရိစ္ဆာန်တွေဒါတွေရှိတယ်မမြင်အပ်တဲ့နတ်တွေသစီတွေတရေတွေသင်္ခေပြိတာတွေမြင်လို့မရဘူးအဲ့ဒီပုံကိုယ်တွေကိုမြင်အပ်မမြင်အပ်နရက်များစွာတတ္တဝါချမ်းသာကိုစိတ်မြဲပါစေဥပယံပိကင်းစင်ဝေငြိမ်းရေးကြပါစေဆိုလိုက် ထိတ်တံဝါယောအဋိဒါယောဟုတို့ရဲ့ဝတ္တန်တရားဝိတုတွေဒူတွေဆိုတာဟိုးဝိညာဉ်မှာနေကြတဲ့တတ္တဝါတွေအာဝိဒူတွေဆိုတာဟိုးဝိညာဉ်မှာမနေဘဲနဲ့ဒီမှာနေကြတဲ့တတ္တဝါတွေအဲ့ဒီဒူတွေအလုံးသဘာတတ္တဘုံတို့ဒုက္ခိတတ္တံ อิเมวิตัพพตตาอิอะลองสงฆ์ทั้งวีเนี่ยญาณนี้เนี่ยมาชื่อจักได้ตัตวะโลติทุกขิตัตตังกุสิณเพียงฉันนาอิญาณกุสิณตะวาฉันนาจักกองนี้หวนโลบ้นโลก้องสวาไม่ติดผิดดอกหมุนไหนจักวาสิกองตะดิอะเราเมมาโลเมตตาปุโรหวีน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 ะถวิญญาณสวาตัตวะฉันนาโกสิญญะบาสิอุบัยยัมปิกิสิณเวญญิญิจาวาสิสุไล ထ
ဒိဋ္ဌံဝေဝဒိဋ္ဌံယောဒုနေဝတံတိအံဝေဒုရေဘူတာဝံတံဘဝေတိဝါတဗ္ဗတတဗောဒုတုကိတတံဘူတာဝံတံဘဝေတိဝါဆိုတာဘဝဇံဆုံးသွားတဲ့ညာနာပုဂ္ဂိုလ်ဒီဘဝထပ်ဖြစ်စရာမရှိတော့နိဗ္ဗာန်ကြွားဖို့ပဲရှိတော့နော်ဘဝဇံမဆုံးကြသေးတဲ့တို့လိုပုလူဇင်းတွေကျင့်စဉ်ဖြစ်တဲ့တေခါပုဂ္ဂိုလ်တွေအဲ့ဒီပုဂ္ဂိုလ်တွေအကုန်လုံးကိုတဲ့တဗ္ဗတတဗောဒုတုကိတတံမေတ္တ
चंदा को से ये बाजी उबाया बेगे से वे ये जाबाजी อะราปิรณปรบรันตุอสมาพ่นเกเรหาลิอะราลิโซปิรตุตึ้งมาဖြစ်เมตะจาพ่นนี้นิสาลองဖြစ်နေเมမိတ္တတုတ်ကလည်းနည်းနည်းလေးကြံတော့တာပါဦးဇင်းတော့ခဏခဏဟိုတင်းပြတဲ့ဟောပြတဲ့เจ้ามาရှိတဲ့ကလေးတွေသူတို့တင်းတင်းတိတိတာတွေတင်းအောင်အချိန်ရရရတို့အကျယ်ရှင်းပြတယ်အချိန်မရရတို့အချင်းကြုံလေးပြောပြကဲနာပရောပရံဒီကိုပေတာနာတိမေညတာကတ္တစီနာကင်စီ ญาณมนะปริกันติญาณิญาเมญตาทุกขะมิเสยปรณวาทะโตจันตุติปรณวาทะโตชันตุโกปรอปรันสระอะนะปิระตุล่ะปรอสระนะปรวะปรอลิปรันสระไอ้นะปรอปิโรปรันอะเราอะนะปิเนน่ะหลูตะเนนะปโยปิยันโตตามิโลเนนะนะปรอยากောက်สระหลุพะตะเปเลสระยะหลุตันเถนะนะปรอปรันติโกเปตะปรณวาทะโตชันตุติปรณวาทะโตชันตุโกกัตติสิตะซงตะโกตออะยะไนเปยะมามะสุ กินสิตะซงเตียวต้อตุกะตะซงเตียวต้อตุโกนานิกุบีทะชิงจิงซินเลตะมูรีปิ้วปิ๊ดอละบัดโลจิงอชิงจิงอลินมะชิจาบาสิกงตะดีญะมาโลเมตตาโกร่อละบัดโลจิงชิงจิงกินชิงจาบาสิสุตะคอก นาปรบรันติกุบีตาปิ๊ดอนาติเมญีทา ပရောနဝသောသောကြောင့်သူတေပရောနဝသောသောကြောင့်သူကတ္တစေတသောတကုသောအယနိုင်ပေယမမစုကင်းစီတသောတရားသောသူကတသောတရားသောသူကိုနာတိမိညေထမန်ထောင်သမှုတွေပြုပြီးတော့မထီမဲ့မြင်နေပြုပြီးတော့အထင်သေးခြင်းအချင်းချင်းအလင်းမရှိကြပါစေကုန်သတည်းနာတိမိညေထောင်မြမလိုမေတ္တာပို့တော့အထင်သေးခြင်းအချင်းချင်းကင်းရှင်းကြပါစေဆို အရာပြီးတော့ပြာတော်တနာပရောနဝသောသူအချမ်းသူတွေပရောနဝသောသူအချမ်းသူကိုကရစေတသောတကုသောအယနဲ့ကင်းစီပဲရမှာမစုတေယောသဇုံတေယောသောသူကတဇုံတေယောသောသူကိုပြာတော်တနာပြာတော်တနာယာကိုနုံနှမတို့ဖြင့်ဒီပါပုတ်ခတ်ပြီးတော့နှိမ့်ဆက်လိုခြင်းအချင်းချင်းအလင်းမရှိကြပါစေကုန်သတည်းနှိမ့်ဆက်လိုခြင်းအချင်းချင်းကင်းရှင်းကြပါစေဆိုလိုက် ญาโรตนาปิรปฏิกติญญาปรณวาทะโตจันตุติปรณวาทะโตจันตุโกกระเสติตะโสตุโกทะอะยะไนเปยะมามะสุกินสีตะโสติยอทะโตกะตะโสติยอทะโตโกปฏิกติญญาปฏิกติญญายะอะเมถွယ်ชินอะชินจินอะลินมะชิจะบาสีกงตะติอะเมถွယ်ชินสุไล အမြဲတည်းချင်းအချင်းချင်းကင်းရှင်းကြပါစေနောက်တစ်ခုကနိညာမိညာတာဒုက္ခမိစေယနာအိညာမိညာတာဒုက္ခအိစေယဘရဏဝသောသူအချမ်းသူတွေဘရဏဝသောသူအချမ်းသူကိုကရစေတဇုံတကုသောအယနိုင်တဇုံတယောက်သောသူကပေရမှာမစုကင်းစီတဇုံတယောက်သောသူကတဇုံတယောက်သောသူကိုအိညာမိညာတာအချင်းချင်း တယောက်တည်းတယောက်ကဒုက္ခကိုစိတ်နှပါဆင်းရဲမှုပင်မမှုတွေကိုနာအိစီယဘေတော်များမှအလိုမရှိကြပါစေကုန်သတည်း